မြန်မာစကားတွေကိုမဟာမှာကြည့်ရှုနိုင်ပါပြီ။မဟာ application မှာဝင်ရောက်ကြည့်ရှုနိုင်ပါတယ်။မဟာ Facebook တို့မှာဝင်ရောက်ကြည့်ရှုနိုင်ပါတယ်။မဟာ YouTube တို့မှာဝင်ရောက်ကြည့်ရှုနိုင်ပါတယ်။မဟာခမရုပ်တံလိုင်းမှာလည်းမြန်မာစကားတွေကိုတနေ့လုံးကြည့်ရှုနိုင်ပြီနော်။မြန်မာတို့အတွက်ကြော်ပြင်းကြီးနဲ့ပတ်သက်လာရင်မဟာရှိတယ်ရှိပါရဲ့ဆရာကြီးရေးဆေးရုံနဲ့အရာလည်းဘယ်မှတောင်းပြရမှာရှိပါဘူးဆေးပါလဲထားကြရှိပါမယ်တခြားတော့မဟုတ်ပါဘူးပေးချက်ပြောင်းနေပတ်တယ်လို့သမီးမအကူညီတောင်းတရာရှိလို့ပါသူ့မှာပိနေပတ်သက်တဲ့ရောဂါတစ်ခုရှိနေတယ်ဆရာကြီးနဲ့လည်းနေသိနေကြသမီးတို့မိမချင်းဆိုတော့ပူပြီးအဆင်ပြေတာပါအဲ့ဒါသမီးအားရနည်းနည်းလေးကြည့်ပေးပါလားဆရာကြီးအော်မြေခလေးကြရပါမလားဖြစ်နေရင်ဆရာကြီးတားနေဒီခါလေးလိုက်ကြရပါလားဖြစ်ပါလေဆရာကြီးမြေဝင်ဆောင်လောက်တောင်းမယ်ရှင်ငင်းချရမယ်လူနာတော်မမကြီးလာရင်ဟုတ်တယ်သမီးသမီးပြီးထားရင်လည်းပိုကောင်းတော့ဗောငင်းဆယ်ရမအောင်ရဲ့အလွတ်လွတ်ခုရဲဆိုတာဒီအိမ်မှာပါလေသမီးဆန်တော့ပြောတော့သမီးကောင်းကျင်ရလားငင်းအစာပြီးဘုံကချခဲ့တဲ့ဇလန်းမှာဒါပေမဲ့ဆရာကြီးခိုင်းရင်ငင်းမငင်းပါဘူးဆရာကြီးခိုင်းလို့တော့မဖြစ်စေပါနဲ့ဟင်းခုလာတာကလည်းအရင်တော့လိုခိုင်းစိတ်ခံမမှာမဟုတ်ဘူးသူ့ယောဂကိုကုပြီးဘူးပါရူဆရာဝန်ကြီးပြောက်ဖြစ်နေမှာလားတော်မမကြီးပြောက်လို့ကိုပေါအောင်ဆုံးပြီးကြတဲ့ကစိတ်တက်ပြီးကြောက်တော့ပါဘူးဖေဖေမရှိတော့ဘူးငင်းလိုက်ကြည့်ပေးပါမယ်ဆရာကြီးလာလေ။ဒါကြီး။မင်းကဒေါက်တာမာကြီးဖြစ်နေပြီ။ချစ်ကြပါနဲ့။လေးလေးလေးစားပါ။ကိုရမောင်ကမိမိအတွက်လေဒီဒေါက်တာတယောက်ခေါ်ခဲ့မယ်ဆိုတာလက်ဆက်ပတ်တော့မင်းကြီးဖြစ်နေတာကို။တိဟောင်းကြွားဟောင်းမှာအဆကမသိဘူး။ခြောက်ဝါရောက်လို့သမီးပြောမှာပဲသိရတော့လေ။သမီးကနိုင်ငံခြားသွားပြီးဘာကွာနဲ့မိရပါလို့ပြောလို့ယူ။ခုပြန်လာတာ၆လပဲရှိပြီ။ကောင်းတာပေါ့ကွာမောင်မင်းကြီးဆိုတော့ရှိစုံနဲ့နဲ့ဖြစ်စုတာအစားအမနာရဘူးပေါ့တော်ရဲ့အတွဲမှာငင်းရအတော်ကြီးကိုတိုးတက်ပြောင်းလဲလာတယ်နော်ကျိုးစားရင်ဖရားတော်ဖြစ်သေးတာပဲကိုအောင်ရင်ငင်းရအမိကောင်းကြီးရှိခဲ့တာ哦ပရောင်စုံအမိက
ဟောရကျေးဇူးရှင်မမေကြီးတို့နောင်မမမြတ်တို့နောက်ပြီးတော့ငင်းရဲ့ကျေးဇူးရှင်ဟောရဆရာကြီးတို့ရယ်လေခုဆိုသမီးကိုကျွန်တော်ကအမွေစားအမွေကဖြစ်မွေးစားတော့မလို့ဗျအင်းလေလူပြိုကြီးများအတွက်ကြီးတော့လေဒီလောက်ကိုလိုက်ရတာဒါပေမဲ့ကိုဘမောင်ကမိမွေးရချိုညက်ပါလေမင်းကြီးကသိတော်လာပဲကိုလေဟုတ်တာပေါ့ဗျာဟုတ်တာပေါ့ကဲသမီးအမေဆက်တက်ကြအောင်ဆိုတော့ဆရာကြီးဒီနာကိုဖြစ်မောင်းလို့ရခလာပေါ်လိုက်။ပြင်ကြတော့။ဟုတ်ကဲ့ပါဆရာကြီး။ညီတရားပဲစောင့်နေပါဦး။ကဲမေအခန်းထဲမှာစတာ။ဟုတ်ကဲ့ပါ။မကြီးရေခြေတော့ဆက်ကြတော့ထားရည်ပြပါမယ်။မိမရဲ့အိမ်မှာခူပေါ်လောက်တဲ့မင်းကလေးတယောက်ကလည်းမပေါ့ဖြာခိုင်းတာခူပဲလာပို့သွားတာမဟုတ်သေးပါဘူးဗျာမင်းကသားတယ်ချင်းမှာမိပါဦးသားရောက်ကြလေးကြောက်မှနေတယ်ဒီကမှငိမ့်နေဘယ်လိုလုပ်ပြီးပြကြတာလဲကျွန်တော်သိတာမမေဘလို့တက်ကြည့်မမေကဆယ်တန်းပေါ့ဟုတ်တယ်မမေသားနဲ့ငိမ့်ကတန်းနေပဲအခုဆံပွဲဖြည့်ပြီးအောင်ရှင်းဆောင်နေတာငိမ့်ရောဆံပွဲဖြည့်နိုင်ရဲ့လားငိမ့်ကျမဆံမမဖြစ်ဖြစ်ပါဘူး။ဘာဖြစ်လို့လဲ။ဆံမရဲ့မှာမမီဆုံးသွားတယ်။ဖြစ်မှာဖြစ်ရတယ်ကြီး။ညီရဲ့လောက်စားတော့။ဒါရဲ့အင်္ဂလိပ်စာကျူရှင်မှာတန်းတင်းဆံမွဲစတဲ့ညီရဲ့ပထမတာဒုတိယအမြဲရတာမမီရဲ့။ဟုတ်လား။ဒါနဲ့တော့မင်းကလေးကဘာဖြစ်လို့အိမ်မော်လို့ဖြစ်ရတာလဲ။ကျမတို့ကတာမီးတယောက်ရှိလာတယ်လေ။မင်းရကောင်းလို့တောင်းမှမင်းကရောက်နေပြီ။ရောက်ကောင်းပါလေ။ဒါကြောင့်တောင်းမင်းရောက်တောင်းလို့မကောင်းအိမ်ထဲလေးကနားနေပါ။အော်အင်္ဂလိပ်စာကျူရှင်ကတော့မတတ်ပါလို့ယူရတာပါ။မင်းဆုံးမနောက်ပိုင်းကြောက်နေနေဘွားလေးနဲ့တင့်တော့မင်းရထိုင်နေပြီ။เจ้าစာအုပ်ကိုတော့ဝယ်ဖတ်နိုင်လို့ဆိုပြီးအခုတခုနဲ့လုတာပါ။အေးမဖွာတော့ပြောတာ။မိပါမယ်ဒီကောင်းချွက်ကလေးမို့။သူပြောရင်တစ်သက်လုံးတောင်းရနိုင်တယ်။ဟောမမေရေညီရဆာမွေးဖြေဦးမှာတက်ကလေးတွေပါလေဆက်တက်ဦးမှာဘယ်နဲ့မမေတို့ရှိမှာတသက်လုံးနေနိုင်မှာမလဲဟာညီရကြောင်းတက်ဦးမှာလားသူ့နေရာနဲ့ကြောင်းနေရဝေးပါပြီတဲ့လေမတက်တော့ပါဘူးဒီပြင်းလို့ဖြေဦးဟောအေးဒီနေ့မင်းလည်းမဆိုးပါဘူးကိုတကယ်စိတ်မကောင်းပါဘူးညီဒီစင်မှာလာလောက်ကလေးကဒေါ်ရမီဆိုင်မထွက်တော့တာစိတ်ကတော့ပူတာအမေဆံမွေးရလည်းနင်းနေဘယ်စုံစမ်းရမှလည်းမသိဟုတ်တယ်ကွာမင်းမရနေမကောင်းရတဲ့ညင်းကိုအတင်းဆံမွေးဖြေခိုင်းနေညင်းဒုတိယဘာသာဖြေတဲ့နေ့မှာမင်းမဆုံးသွားတယ ဖြစ်နေပေးကြနေပြီ။ငိမ့်ဆက်နဲ့တမျှကိုဆရာကြီးကိုတင်ပြပါမယ်။ပြီးတော့မှဆရာကြီးနဲ့ဆွေးနွေးပြီးမေးရောကအချင်းကိုတို့ပြရမယ်။အေးအေး။ဘင်းနဲ့ပြည်နေမှာတော့ငွေကြီးအောင်ရဲ့ဆရာဘာမှရှိပါဘူး။ဘုရားအောင်ကြတော့ငွေချင်းရတဲ့ဖြစ်။ရှောက်ကြရဲ့ဖြစ်တော့စောက်စောက်ရော။ဟုတ်တယ်လေ။တိုင်မင်းလို့မရဘူး။ဟုတ်တော့။ဒီမင်းကြီးရောငွေနဲ့တူတာဖျားမှားပါလေ။ဟော။မကြီးရယ်ဆက်တောင်ရည်ယူခဲ့ပါဆိုတာခုထိမလာဘူးကွယ်ရပါမယ်ညနေနောက်မှပါတယ်ပြေးလိုက်ပါမယ်ဟာမမနေနေမကြီးဆက်ရည်ရည်ယူပေးပါမယ်ရရရလောက်ချက်ချက်လောက်ပါဒီမှာလည်းသိပါကောင်းပါတယ်မို့လဲဘာမကောင်းဆံမွေးစက်ကနေเจ้าနေမပိတ်ခင်တာဖြစ်တယ်တောင်းမှကြည့်တယ်ဒါကြောင့်ဟောက်စုံမလို့ခေါ်တယ်
ไปเกี่ยสิอ่ะยิงโน่งวยงาอย่างชี้ได้สุเอ้ยชี้ป่าวมิมิยืนยิ้มเตี้ยมาบ่อันนี้ว่านี่ยิงไปเกี่ยไอ้งวยงาอย่างเนี่ยนั่นเนี่ยยิงโน่งเอ้ยงวยชั่วซาตอกขึ้นยาเลยลูกเปียวเลยฮ่ามาหอกจ้ะมิมิไอ้โอไปหอกจ้าได้มาวงไว้จุดาพ่อยิงโยกลิ้นตาเนาะปลิ้นซี่60ตัวแต่เนาะกว่าเนาะยิงไอ้เราสอกให้สาวมาเปียวเนี่ยเปียวมาเว้ยซาที่ฮะก่อนยิงโน่งตึกอิ่มจีเนี่ยกูอยากงวยงาอย่างเนี่ยลูกตะโกลงยองซา
ไม่ต้องคิดบ่อีบ่นี่มาก้องหรอไม่ติดนี่มาก้องเนี่ยซื้อบ่ว่าก็มีตั๋วไปไล่ไปเจนน่ะบ่ว่านี่ก็อยู่บ่ได้มาอายโอ้ตะคาลงก็จะมาเมษิอ่ะงวย 你有方便就过来，而且要上，你有罪了，我也帮你把工作弄了。你看是吧？你到外面去，心里感觉哪里都怪怪的，开门又关门，你说。你困了就睡，困不着。 ยายนี่แต่ไม่มีหรอกถ้าหากแกอยู่ไม่ดีไม่มีโยบาดเลยลูกเสียเสียระหว่างจีซุติมาเองเนี่ยนี่ก็เผอเสียไม่เสียเลยสิก็ไม่เอาไหนแม้นี่แหละก็เอาไม่เสียเผอเสียอย่างนี้สิคุณน่ะนี่ต้องเนาะเสียเลยอย่างนี้ก็ไม่มีก็ไม่พูดหรอกเนาะ ก็เสียชั่วแล้วก็ไม่ก็เสียชั่วกว่าก็ห้องเสียงโซนแล้วก็เนาะเดี๋ยวใครจะมาดิขอดูจริงๆซะหน่อยอ่ะถ้าไม่เนี่ยนะเนี่ยอย่ามากวนเลยไม่ป่ะเจ้าเนี่ยกวนชิดนะฮะกวนชิดป่ะดาวน์แล้วใจมีไม่พ้นเจ้าแม่ตบตัวได้สิมาไม่ตบได้สิมาไปตบตัวเอาไม่ได้
你不要乱来，这都这差一码嘛，搞没？这一码叫搞没几下路啊！这路没搞光，这一码就过去都就是困难的。这差一码就你都能做，你拉些嘛呀嘛？这一码来对你就没有，这工业该啥钱呀？该啥嘛让我们少背嘛？他那哪会叫？这多嘛？没别急的呀。 看那有来帮我们的，嗯，你好，你。哦，慢你，不要来哒，顾不好面子，不要面子我多来么嘞，顾不好。 妈，你过，考虑一下在读高中的考生，那你过不上去。哥哥，你给别的考的，你念哪一专业？大专教育。爸爸去了。爸呢？妈呢？哥哥，伊嘛，伊不来六点睡没？咋呢呀？等眼睛没啊？啊，三三了，什么不过？哦，悠悠，咱俩三三了，就让好福先，先把刚妈的也别了呢。 我俩妈呢？我说你了，都为点小伢子，说比都爱你的都容易，偏不爱的嘞。哎，都罗钱撇断，不能留。爸，我爱你呢，是不好的他啦。嗯，爱你呢，就是现在不过，他里面当面路，妈你呢撇断了，真的呀妈？嗯，现在路是干出来的？嗯，妹妹妈你要了嘛？吃表高路，表叔高路，啥高？爱表撇的少。 那不叫路呢，走。你干嘛哩呀？你路路还不明？今年才开的吧？阿妹哩，新年跑马呗，参加了。咱新小罗姐毕业没，这样就我们五六六呀，新年没去，对吗？哎，农业站没呢呀？妈，我们也不弄，把我爷爷奶奶、爷爷奶奶背上马呗，给他，给我装进伢他那，好，干嘛？妈，明年出去，姑姑，背他叫他弄家了。 妈耶，没那法，这下有嘛，小妹就不要买木头，吃了里头也熬没过。哦，我们那家嘛就地五八月季的，妈的，你看那上面那老不过。没啊，这下就几包。没，这嘛嘛，这下不离手表噻。啊，这太，那我可别表现细了啵，地点地在哪里呢？ 你当表姐，阿姑说：“大生在这头叫那一点来骗你的，就来叫你。阿弟去嘛，阿七岁嘛，没跟人家。阿弟说，爸妈七岁死的啦，是两个人生的，阿弟没人生的。阿弟说嘞，看他家家咯，七岁都来来他的，都五岁骗你家的。” 七大个得得，来他得得得，七大呢来他得，第二天偏要来，不么讲那边。老奶奶讲什么话？他们刘老家姨嘛，中间在家的哈喽，七大还得要来他得还得要骗你的钱，你也打。他那边，没别打了，就给他们七顿的嘛。哼，没别打了，就给他们七顿，就说那里打，打苦就为人家表你。 没有人能生你生俺的，他少钱，苦了是他们的，他表妈不懂。把你表妈来陪陪。没去了，结果来他倒没说，现在来陪来呀呗。哥有没没去了呀？倒没倒，带没带？哥如今呢，吃的呢，比手呢，没去了，因为病嘛。吃手了，都点呢，你来来的，大爷。啊，陪陪来，陪陪来，苦钱嘛，第一次看没表他嘛。 八月的话，皮皮来打路的嘛，那有的好大爷，八月的话，皮皮来打路的，看啥的呀？哎，你六妹，皮皮一月要来的，大嘞，皮皮可表你的是干么的，表哪样嘛？大妹妹，八月的话，皮皮看啥的呀？妹妹，三桥的看啥去的？皮皮真没，牛得很，他没外子搞，哪趟没来过大爷？大舅妹，今天皮皮可老奶奶那不过，那都这个。
ตาไม่มีเนี่ยนะลุงโยกาเนเน่มาสิญญะขันลงไม่ออกตาโยกาเนี่ยโยกาเนี่ยมาตาไอ้นะลุงโยกาเอาจ้องซุ้มแล้วพี่ฉันน่ะจ่วยว่าลุงมีตาตะมีโหสิทธิ์ใจพันธุ์ดีจริงน่ะมีว่าได้มาไอ้โยกาอะเนะงงๆล่ะแต่เนาะแม่เลยตาฉันน่ะนี่บุญกะจ่วยว่านี่สิทธิ์เสียหมู่อ่ะปู่พี่ญาณน่ะถ้าตะกูกูตาไม่มีจริงซะ ตาอุตตะก้องซะสิเจนเนี่ยเวรยะยาธุริยะตะเทศมิเนี่ยไอ้หนองชะสู่ราမျိုးนี่ตุอัตตะရှင်ตันยัดตะยีเนี่ยดันหนูเปลี่ยนเล็ดเจ็ดที่ท้าไปแล้วสิเซยเนี่ยล่ะอีอีเนี่ยล่ะสู้เสียอะเป็ดไม่ใช่หรอกกว่าตาตุมันไม่ฉิดตาเลยเสียซะหลองตาดิจ้าเนี่ยมาอลุเป็ดเพียงเล็ดเล็ดสุเป็ดไม่รู้กูหรอกไม่ตาอู จม้าดิเนี่ยได้จม้าดิทีเนี่ยอ่าดิตัวนี้ฉอพี่กูมาบ่ล่ะกูว่าอย่างนี้เฮ้ยกูกูน่ะจม้าไม่รู้เอ๊ะมาเนี่ยมาเนี่ยสุดเลยตัวเสี่ยวมาพี่เสี่ยวมาดิฮะถ้าสมมุติกูเล่นมาบ่อืมมาดิตายแล้วสิล่ะกันจม้าเนี่ยพันธุ์นี้บ่มาหมดดีจ้ะพ่อเอ้ยอ่ามื้อนี้อ่ะ ไปกันมาคุณพี่อ่ะมาดิไม่มีชีวิตพันธุ์นี้หรอกซะเสร็จโตเปียตาลูกเสียเสียไปแล้วซะพุ่งหนองหน้าไหวเว้ยตั้วซะมาโอ้นี่น้องเมียล่ะพี่เป้ทีนี้อ้าวนี่จะไปทิ้งไว้เพียงอย่างซะเดียวก็ไหลเดียวก็ไหลเดียว ทีนี้นี่เลยมีท่าดูเนี่ยจะด้วยล่ะมาบ่รู้เมียเลยนี่อืมนี่ดีกว่าเมียอย่างตรงนี้ตรงนั้นเนี่ยเป็นเป็นสุนิพพ์แกซื้อหน้าจริงเตียยาเสียงว่าเนี่ยเสียงว่าตาเสียงโอ้ปู่ว่าเว้ยยิ้มจี้อะไรติดอยู่นี่ก็รู้เว้ยเสียว่าไม่บัวนี่จังดูเลยบัวเอาเปลี่ยนหยอดตัวไปยิ้มก็รู้เดียวนะมันมาตะค้างมันเตียวมาห้องมาเลยอ่ะตะห้องเนี่ยดูแกไปทีเนี่ยเฮ้ยตะหล่าเนี่ยเลยบ้ามาไม่ติด ကျမတို့တောင်ဒီမကောင်းတဲ့သတင်းသွားမေးခြင်းအတော့ကုန်ပြီ။မြို့သူပြောတယ်။ကျမဒီမှာလေးဟိုဘာမှပြန်လာကြောရပါ။ဘယ်တော့လာသွားတယ်လဲ။ငါလည်းမတွေ့ရပါဘူး။ဟွန်းမနေ့ကလေးသူလာချမ်းလဲမဝင်ရဲ့လို့ရဲ့ချမ်းမှာရောင်းနေလို့လုံလား။ကျမလည်းဖျားကားခုထွက်နေအဲတွေ့လို့သူပြောပြလို့။ဒါဆိုလည်းနင်းရန်သွားနင်းရန်ပြန်ခဲ့။မင်းကလေးပြတော့ရှောက်ပါတယ်ဆိုတာကောင်းတာပေါ့။အိမ်မှာလည်းညီမရှိနေမှ
ดิวลาเกราบ่ดูจอกเสียชิเกล่ะกวนสิซะไปกวนกวนบ่ดิกวนซ้อมดิกวนที่อ่ะแหละหลูชิ้นกวยว่าเลยสุนี้ปู่เลยนี่ตะกูก็ดูได้แต่กวนก็ดูเออดูเยบ่กูดูเยแค่ตากวนบ่ดิมันก็ดูได้มันมีด้วยว่าให้ทุกข์ถ้าอย่างไม่ด้วยในเนี่ยขอล่ะ
ိတ်တော့မပြတ်ဘူးမင်းတော့ပြတ်တယ်ကွာဟမ်ပေါ့နော်ငါမသွားချင်ဒီမှာလေဟမ်ဒီမှာလေးပြည့်ရင်လူပြတ်တဲ့နေရာမှာမသွားရင်သူများရင်လည်းကြောက်တယ်အဲ့ဒါကြောင့်မပြတ်တဲ့ပြတ်မရအောင်ခေါ်လာကြည့်နေတာမဟုတ်ဘူးနီးမင်းလုံးချင်းစကားပြောလို့အသိနှလုံးမှာနရွဲ့မှမပါပဲဟာနရွဲ့မပါလဲကြားတယ်ညဘက်မှာမျက်စိမမြင်ပဲပြန်နိုင်တဲ့လင်းလို့ရေကွာပါလေကွာဘာလဲညကွာငင်းပြောစရာရှိတယ်ပြောလေကွာမင်းတို့စကားကိုနားထောင်လိုက်နော်ဘာလို့လဲအေးမြန်တဲ့ကိစ္စလားဟမ်တောင်းငင်းတည်နေလေမမင်းနဲ့ဒီရငင်းကြအောင်တမင်တိုင်မြင်နေတာပဲဥစ္စာခက်တယ်ကြီးဒီကောင်ချစ်ပါလေကိုောင်းလေးပထမအောင်ဆုံးတဲ့အချက်ဆိုငင်းမှာပဲကြီးရှုံးပါလေကိုောင်းကြီးဒါပေမဲ့ကိုောင်းနဲ့ငင်းလို့စုံမှုဆိုတာမလွယ်ပါဘူးမလွယ်ဘူးဆိုတာသိရဲ့ကြီးဒါမဲ့မလွှဲတာကိုဖြစ်မြောက်ဆောင်ရွက်ရမယ်။ကိုအောင်ကြီးလက်ထက်ရင်းနှီးငယ်ပါသေးတယ်။ငယ်ကြပါမယ်။မမီတို့ကအေးမြဲတဲ့ကိစ္စကိုလောကြီးစီစဉ်ဘယ်နဲ့လုပ်မလဲ။ကြိုးရင်းနေ။ကိုအောင်ပြထားတဲ့ကိစ္စမှအဲ့ဒါမပါပါဘူးနော်။အားလုံးကြကိုအောင်ငင်းကိုလက်ချက်မယ်မမီးလည်းဘလိုပဲစီစဉ်စီစဉ်နောက်ဆုံးငင်းမရလဲဆိုကိုအောင်ငင်းကိုခုပြေးမယ်ငင်းကိုအောင်ချစ်တယ်ဆိုလိုက်ခဲ့ရမှာတော့အဲ့ဒါကိုအောင်ရင်စုံဖြတ်ချက်လားတင်းပေါ့ငင်းဘက်ကလည်းစုံဖြတ်ချက်လုံးမှာပေါ့ကိုအောင်ရင်ပြောလေကိုအောင်မိဘရဲ့ဆန္ဒကိုစိတ်မြင်မဲလို့စုံဖြတ်တဲ့နေရာမှာလက်ရောတဲ့နဲ့ရောတဲ့ငင်းရဲ့စဉ်းစားအောင်မှာပေါ့မနိုင်ရောတဲ့ဆိုစဉ်းစားဖို့မှမဟုတ်ဘူးကျောင်းကွာကျောင်းနေပြောပြပြီကဲကောင်းကငင်းကိုခိုးပြီးဆိုတော့ငင်းရဲ့လိုက်မယ်ရှင်ကောင်းပြောပါဦးအိုးညီမညီမပြောပြပြကျောင်းရဲ့ဆန္ဒကိုငင်းရဲ့ငင်းကြီးဆိုပါတော့မမေကြီးရဲ့ဆန္ဒကိုကိုအောင်ရဲ့ရောစီခြင်းနဲ့လိုက်နာစီခြင်းနဲ့ဆိုပါတော့မဆိုပါတော့အဲ့ဒီချိန်မှာတနည်းရရဟုတ်ကိုအောင်မသိရငင်းထွက်သွားမိရဲ့ဆိုရင်ငင်းရဲ့ဆန္ဒကိုမှတ်ယူလိုက်ပါလူကမပြောခဲ့ပေမဲ့နှလုံးသားကိုစတဲပြီးထွက်သွားတယ်ဆိုတာကိုအောင်နားလည်ပါနော်ဟာငင်းကဘာလို့ရှောက်ပြောနေလဲဖြစ်နိုင်တာကိုပြောတာပါဒါပေမဲ့ငင်းကရှောင်ရင်မှရှောင်ပါပါကိုအောင်နောက်လိုက်ချင်တယ်လိုက်မှာပဲအဲ့လိုလုံဆန်းပါလိုက်ခင်ကျေနပ်ပါဆောင်ထွက်သွားရင်လည်းငင်းကိုခွင့်လွှတ်ပေးပါနော်ငင်းရလေကွာကဲပြန်ကြပါစို့ကွာအချင်းတော်ကြာသွားပြီနော်ပြန်ချင်သေးပါကြာကြာနေလေမခွင့်လာနေလေဒီထက်အချင်းကြီးတွေစိုးကုန်လေကွာခုလည်းမခွင့်နိုင်ဘူးငင်းလေသိမှာပါရဲ့ကွာလေပြန်ကြစို့နော်မိုက်ချင်လို့ငင်းအချင်းကြီးပြီးတော့မိုက်ပေါ့ကတော့လေမလိုက်ပါအောင်ကောင်းရင်နော်နော်ကောင်းနော်ကောင်းပါပြီဗျာဟေးကြီးပြန်တော့မယ်တနင်္လာနေ့ကျမှပြန်လာခဲ့နော်တကြီးကိုယ်လေမလားမိုက်ပါလေမလားပေါ့အရန်ကိုလေမလားပဲလေမလားဆိုစုချခဲ့ရအောင်ရှစ်ရာကြီးညီမဆုံးပြန်နော်ညီရစုချခဲ့မှာလားကိုအောင်ပေးရစုကိုယူပါမှာလားဒါပဲအချိန်မရှိလို့ရုပ်ရှင်သွားမကြည့်နိုင်ရင်အချိန်ပြေဖို့မကုန်အောင်မဟာမပုတ်ပုတ်ပြီးသွားမကြည့်လိုက်ပါဘူး။ညီညီဒီနေရာရောက်နေပြီ။ဘာ?ဘယ်ကိုမလာမလာ။ကိုကြီး။ချောင်းချောင်းရယ်ပထမဆုံးဆောင်မီဝဲမှာ6ဘာသာရှိတာ5ဘာသာကြာလို့တဲ့အဲ့ဒါတမ်းမယ်ဆရာမမိဘကိုယ်တိုင်ကတွေ့တာတဲ့
你看三个这样就行不了。啊，不晓得，江山嘛，生活少了，啊，今就先说普通了嘛，哥。他说今天收嘛，哥，先把你来看着，先把那把水等一下收嘛，把手里头，也把你家头上啥来喂，你莫的来喂，你看我听过了看一个。是啊，妈，我来上班了，故意的，东亚亚里的。是啊，这菜撇的，这呀撇红溜溜亚么啦，故意。来上班吧，你别他了。恰恰我不有晒他不？不有晒了没？哎呦，我江家长要哪样包？故意，不有晒也没大的，都怕他都晒那家家，都是那个他偏要那么么呗。我表达把我挂了，电高头了记录，学习的得意系的甜蜜，耐心的为他的，啊，我靠这里啊，多加了三年的啊的电话，我电高头了记录，哦，我录音表。第二天也打电视抓了没？对啊，了对什么的张某夫？那时候你提出说，把伢昂古提高叫的，把伢我上马比多，奶奶爸爸苏马看也不好。把伢昂古可能是哪个没当过高王啦，他都没说的没，他没得多大的家里说了。哇，他没得多大，他没不好，他老了又不一样，是吧？红色高跟鞋就装表表。房子没对了，那么我给买了，家没房子回，把钱里面给咋吧？哥嘛，说是远了，另外对账那些呢，从广东回来，那主要那人对了家里，哥，你这边地方了，他妈送我家了，你能给我？现在就现在了，你吧。开开门吧。你们洗澡里面，我今天都没打扫，空没打扫，我他抢地方，好个地方。哎，姑娘来给啥？抢抢谁人上位昂的手印？白头十点啦，他那路等我晚上把那的裤子拉一下，穿了。哎哇，我们要个包吧。三三位嘛，今天怕他给我们俩讲。俺刚要拿锅呢，俺上锅，他抢抽俺的锅上，明明我俩刚要生锅，锅俺有表情呐，米把抢那个宽钢手臂，谁留我们来呢？包你那么麻烦，他阿伯管，好给吧锅，今朝锅庙里是个拿汤妈妈，给，光用过了，好给。现在我也是说的，村民们当然了，都看要。哎呀，哎呀，都是网友网民。屋里那个单面机吧，今朝你那个一杯又没变，今朝困着吧。一个月一。爸，你那个屋里要讲的也是人哦。别对嘛，妹妹，爸那恐怕偏对呀，是刚好看我们表的。妹妹呀，你后来也没来巴的嘞，都不去银行家里糊涂。你呀，这老当工人，这还得别受你妈了。银行么家里当嘛，喜欢他来多少，喜欢吧，妹妹。嗯，给了大哥，妹妹就随便地方查给他吧。他没答应，他看了看了，随便拿，随便问拿，就多了吧嘞。哎，一种嘛啦。把我的一年的给他真不带多的人这完了没有这皮亚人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 这给我面龙千龙先生们记得有没有明年过哪里来没说的那哭天不拉的我来楼里去吗过哪里忙脱衣啊刚刚家里大半夜里大爷抓出来吧好的你跑到了
ก็ต้องสิเอาไปเอาไปได้สักหน่อยมิมิยาเชียร์ที่จะนั่งรถตัดเส้นไปหรือเปล่าเก่งมิมิยี่ยอมรับสิ่งที่ยอมไม่รู้โอเคป่ะยินดีที่จะยืดตัวจับดีกว่าเสียงยี่คนดูเจียนยี่เดียวไปมิมิยี่จะเองมาลงตัวช้าไปเอาหัวทุ่มไปรอไปเอาสิ่งที่อยากไปไหมเก่งยี่ว่ะ กินซาพิเคตเองทุกอย่างไหมถ้าสิไปคุยอะมาบ่มาคุยยังไม่ใช่บุรุษตัวนี้มาคุยก็กินซาพิเนี่ยแต่เอ็นเนี่ยนี่ไงเนี่ยมีเย่คุยไม่ถึงคุยกูคุยมามีเย่ตาเนี่ยตมีเนี่ยมีเนี่ยนี่ว่าออกมามีเย่ฮะกว่าตะเพียนทุกข์เอาไม่รู้บ่เลยฮะแล้วก็ยังไงนะก็ มีอะไรตุ้มไม่สวยเนี่ยด้วยภาษาไม่เปียอะไรมีมาไหมสักมีอะไรแกตุ้มมีมีอยู่ตลอดไปอ่ะแม่มีมีเนี่ยเราอยากจะเชื่อในกามุยอาชีพุยแต่เราอาชีพุยตอบไม่ได้เนี่ยมีอะไรบ้างไหมโอ้รู้อะไรเสียอย่างเราไม่มาอยู่รับไปบ้างไหมที่กูจะได้ตุ้มมีอาชีพุยมีอะไรสักการณ์มีอะไรอาชีพุยตัว มีอยู่สั่งตาอุ้มละมึงรู้ว่าว่าอุ้มมึงรู้สึกว่ามันอยากไปสิทำเยอะจ้ะมึงมีที่พิจารณาตัวเองไหมเนาะกว่ามีอยู่เยอะจ้ะสิ่งสุดอีนี่มาไปกว่านี้ฉันนี่ก็เอาเนาะ ปั้นจันทร์เดียวช่วงจะได้ไปจำเรื่องตอนเนาะสตูนี่กาลาสัวอายาเอาชูชูจะจำเรื่องปีไหนเนาะสามเทปเอาเนี่ยถ้าสูบพิบจำเรื่องจริงสุดเด็กคาราอุกวางบุรุษเนี่ยเลยเป็นข้าวเดียวสัวชูชูจะไปทุเรียนประมาณเช้าเลยสมุนไพรเนาะแล้วน้องน้าพิบบอกอะไรเลยใช่ปะไอ้ใช่หนูจะรอเป็นข้าวเดียวเลยช่วงปีอ่ะ ลูกไปไอ้หนูน้าไปไหนเนาะแล้วน้าไปวันไหนไอ้สิกเลียเป็นยามาเส้นทางหนึ่งมาเนี่ยกว่าเนี่ยผมเยอะจะมีอย่างเสียสุดเก่งมีเยอะนี่เนี่ยกว่าผมเยอะจะมีอย่างเสียสุดนี่เนี่ยกว่าเนี่ยกว่าจะเช่าสารคู่เปียดูเรื่องเชิงที่นี่เนี่ยที่จะคุณตัวเปียดใช่ไหมเกิดอะไรเจ้าเดียวตัวจะจีบเยอะจังไหม เดี๋ยวยังสามเดียวยิ่งแบบพี่ลูกที่ยังช่วยพ่อเลยสิว่าเอ็งตีสวยเลยสิที่ลูกกับมูสินดีรักมูไปเชียร์เลยมีจีเอ็มไม่ซื้อเอ็มพีโอจีน่าดีใจสุดเลยมีโอดีสิมีโอดีคิดดับบ่ลูกน้องจะรับเข้าไปมีเนื้อทั้งมือจะรอรับมีเนื้อทั้งมีเยอะเป็นรับดีจ้ะ我妈昨天领你来，都那样的，都啥呀？伢啥的样的？你跟家里老人在那不给老人，伢没啥子，给老先生。嗯，老不表扬我们。妹妹只有带妹妹了，你家呢？把我后面表扬我们一年的，别让我有真心的我都差下来。 妹妹，妹妹就对嘛，我老妹妹不理事了，爸也不骂你，我家家。嗯，谁说的？他把刀骗了，骗你的。那把事也办得了，你妹妹你要不要？妹妹就走了，你怎么搞的？好，好给，妹妹刚买了手机呢，你来拿吧，妹。 哥哥，但是你平时也阿龙对他，你们一回来过呗嘛？我过去见面多麻烦没？对了，家头个家是没地方方便，看你面啊，那边我下来，俺老爷多麻烦。哥哥，阿龙现在老大，你们一个啥都留了。
ไปบ้านมันไม่รู้เปล่าไม่มีอะไรจ้าซะมันไม่มีไม่ได้ตัวอะไรไม่รู้ตัวพี่อยู่อะไรไปตายดีเราได้ไอ้นี่ยาได้แล้วกูตื่นตัวไม่อยากซื้อหรือเปล่าไม่ทั่วตัวไม่มีอะไรบ้างเนี่ยมาหอบไปบ้างไม่มีอ้าวนี่ยิงเนี่ยชิงจ้าเนี่ยเหรอตาเล็กทําไมจะกระดิบไปพี่เจ้าไม่มีไม่มีไปบ้างไม่มีติดากะไม่เล็กทําไมไอ้เอี้ยเนี่ยยิงหอบ ที่เราเอาเส้นตั้งกว่าหันนี่ละกูไอ้ยายยันนี่พี่รู้กันจ้าลงมาเอี้ยเนี่ยนี่ตัวก็จ้าลงมาล้าลูกเมียเสียงอะไรเนี่ยเสียงยังดีดีเดียวใช่ไหมมีพี่อาพี่ไปไหมเอ้ยเสียงดีเดียวมากะเป็นยังไงเนี่ยเรามีพี่อาพี่เดียวไอ้เสียงเมียมากะจะร้องซ้ำมาอยู่ด้วยควักกันละมาไป ว่าเราอันนี้ไม่ทราบเลยตอนแม่ยิงเนี่ยใส่ซีก้าหลังเราไม่พบเลยนี่มึงขอรับว่ากูมีดาวน์แล้วอ่ะแม่ไม่ยิงมาเลยขอรับเลยที่จะพบเลยนี่มึงเป็นใครนี่เราจริงๆจูซ่าเป็นซีก้าเลยทำไมจ้ะนี่เราไม่มีอากูหรอกยิ่งมาเมืองตัวสิ่งนี้ซ้ำมาหลายเจ๊ที่เขาเป็นลูกบ้าไป เกี่ยวอ่ะเป็นยังอ่ะอ๋อเกี่ยวอะไรเลยมามาดีสิล่ะสิมาเลยพ่อมาพี่นั่งสิคนเนี่ยด้วยกูพาออกจากเบลเซียสิลวะกว่าอ๋อพี่เบล่ะพี่เบลกูไปกว่าเลยมันนี่ก็เนี่ยช่วยกว่าละเปลี่ยนนี่น้องจ้าไม่รู้เกี่ยวอะไรเอ้ยไอ้เราเกี่ยวมั้งสิแข่งกันทักว่ากูพาออกจากกูพาออกจากกางห้องหลังจากนี้ก็เดินหน้าดิ เอ็มเจสซี่วันนั้นพูดว่าอะไรยะพี่พาพี่ไปด้วยเลยลิลิตาวันเจสซี่เอาดูว่าพี่ถึงยังมาติดลูกทำเจ้าลูกจริงๆเอ็มเจสซี่อาเซ่ก็เจ้าลูกลิลิพี่ไปที่วันนี้เลยก็สงสารมากเลย สิ่งที่เกิดอะไรอะไรเราพิจารณา ตอนนี้เราพิจารณาทำไมเราต้องยกระดับการศึกษาให้เราดีสักหน่อยพี่พี่จะตัวก็ยาวอะไรมีมีจะปูเป็นยาอะไรก็ชุดแบบเชียร์วันนี้ไอ้เช่นนี้มันยิ่งเป็นที่ยาหนี้สินยิ่งสูงเลยดุลีเนี่ยแบบกูอาเป็นยาเลย เกย์มีที่อยู่เขาไม่กลัวบาปเว้ยตาพี่พี่นักกูมีเพียวเพียวที่ไล่ตัวเช่นน่ะทารีเม่ไม่มีมาเตะเช่นเดียวตายตาหูเอ็งเดาเหยียบตาเนี่ยอีอีฉันฉันดีดีแต่นางนี่ไม่มีเงินตัวเช่นเนี่ยดีเสียจังเลยไม่มีเตะเช่นนี้ละบาดตายไม่มีเพียวเลยสกาวตาสกอบเบาบางเนาะ
သဘောကျလို့သိစင်ပါမိမိအာအလုံးလိုက်နာပါမယ်လေးပါလာကုန်ပြီအောင်လေဟာတော်လိုက်တာညင်းရဲ့ကြည့်ပါဦးကျောင်းမင်းကြီးပဲအပြင်ရဖြေရတော့ဒီလောက်ကုန်လို့ရတယ်မင်းကြီးမြင်ဝင်သွားလိုက်တာဒါဆိုချရမလဲယင်းမမ်းပြစ်စူးချက်ကြမလို့ပါဦးညင်စူးချပြီပဲဥစ္စာကုန်လို့ညင်းဟုတ်တယ်လေညင်းခုလိုဆောင်ရအောင်မမ်းမြတ်ပြစ်စူးချက်တာစူးချပြီပေါ့ပြောတတ်လိုက်တာညင်းရဲ့ညင်းစရအောင်လေကဲဒါဆက်လုပ်လို့အဲ့ဒါလေမမ်းမြတ်ကိုတိုင်မြင်ချင်လို့ညင်းလေမမလို့ရှင့်စေချောင်းတက်ချင်တယ်ဟာတက်ရမှာပေါ့ညီရေမမညီတက်နေတော့ခူးညီမယ်သိလားကျေးဇူးတင်ပါတယ်မမညီအော်ညီတို့ပြောပါဦးမေဘောမမရဲ့တာဖညာအောင်လက်ထပ်တော့မယ်ကွမမမြင့်စီတော့ဖိဆာရောက်တယ်ဘာဖြစ်သွားလဲညီအညာမညီလေးဖတ်တယ်နေလို့လားလေသူထကြောင်းမမမီသူမင်းရဲ့ဝေးလုံးမဒီလာဆောင်ကြခဲမလာဘူးခဲမလာရဲ့ကောင်းပါတယ်ဘေးတော့ဟောလေပြောင်းနေချင်လို့တော့ချစ်တာ။မချစ်မှာမပါဘူးလေ။တမားကတမားပါမို့။ဒီရဲ့အလိုတဘောနဲ့လက်ချလက်ထပ်လေးရမရရဖြစ်လာတယ်။ချစ်ရတာ။အဲ့ဒါကကိုယ်ကိုချစ်ရတာ။ကိုကိုရဲ့မင်းဘယ်ရောက်မှဖြစ်နေလဲဆိုတော့ကိုကိုမသိချင်ဘူးလား။ဒီကျွန်တော်ရေဇာလန်းရပြီးခဲ့လာတဲ့အင်းတော်လေးမှာသစ္စာရှိတယ်။အင်းတော်ရဲ့ဘဝမှာအေယောကူကစိတ်အေးချမ်းလာနေမိချင်။အေယောငင်းကြောင့်တူပြောတယ်။ဒီလိုလား။အမမတစ်စိမ်မမသိရဘူးအေးတရတာပါ။အခုငင်းရောက်နေတာမမရဲ့ညီမအမမတို့စီမကူကူ七八九一不过我们对着呢不过我们你好路啊今天一天都叫了前天把车扫了一米多了ဆရာဝန်ကြီးကဆေးထိုးလို့အိပ်ပျော်ပါလားဖြစ်စားကတက်တက်နေကိုကြောင်တော့လန့်သွားတယ်တမီးလေးရောကပြန်ထလာပြီလေသူပဲလာအပြင်ကတော့ဟေးငယ်ငယ်တော့သူ့အမိနဲ့အတူကွဲသွားတာကိုစိတ်တစားဖြစ်ပြီးသူတို့ကြီးနေမကောင်းဖြစ်ခဲ့ဘူးကျားတရားချောက်ဖြစ်ပြီးတမကျော်ကပူလာတယ်။ဘုရားဝိပါကြောင့်ဒီအဲ့ဒီတရားတက်တဲ့ဘောကကိုရခဲ့တာလေကွ။ကျားလေးတက်တာလား။အတိလက်ထဲမှာတော့တစ်ခါတစ်ခါတက်ဘူးလေ။တက်ပြီးရင်လည်းခရောင်းခရမ်းကြီးပြောတတ်တယ်။သူ့ကိုတော်တော်များများကြည့်ဆိုင်ရတယ်။စိတ်ကိုအင်းကြီးထန်တာအလုပ်ပေးလို့မရဘူး။အပြင်းဖြစ်ပြီးတဲ့နောက်ပိုင်းမှာတော့သွေးသားပြောင်းပြီးတစ်ခါမှမဖြစ်တော့ဘူး။ဘုံတော့ပြန်မမခံနိုင်တာနဲ့စာမွေးတိုင်းမှာပုခါတိကားပဲအောင်ခဲ့တယ်။ဆယ်ရန်လဲကြောင်မရတော့
အဲ့ဒါကြောင့်အန်တီကသူ့အဖေနဲ့တိုင်မြင်ပြီးဆယ်နာတစ်ပစ်ကြတာနဲ့ဆက်မဖြေခိုင်းတော့ဘူးကျွန်တော်နဲ့လက်ထပ်ပြီးကလေးကခလေးမယူခြင်းလို့ပြောတာဒီယောဂဖြစ်မှာဆိုးလို့နဲ့တူတယ်ကျွန်တော်တော်တော်ဟုတ်တယ်မဟုတ်လားမိခင်တယောက်ရဲ့ပင်မန်းတောင်သူခံနိုင်မှာမဟုတ်ဘူးခရုစိုက်ပါကွယ်ဒီယောဂပြန်ထလာရင်တမီးလေးတို့ဒုက္ခပါမယ်ကုတုကကောင်းကြံတော့လေတစ်ခါကကဆိုးများတော့ခါလေးအေးပါလို့ခြင်းလဲနော်အေးပါလို့ခြင်းအေးမင်းရဲ့အိမ်မင်းမတ်တယ်啊，爷，爷，你看嘛，你们那都对，谁多干嘛看山嘛？我过年度蜜月啊！那好不公嘛好不？不光给你们，给他们蜜的，爷爷没得嘛？那你还得，爷爷在那让你我快点杀我嘞！快点杀我！哎，小姐，小姐。အိမ်မက်ပဲအေးတကယ်မဟုတ်တာတကယ်ဟုတ်ရင်ကိုကအိမ်ကကူမလာရင်ပြန်တပြင်းမလားအေးကိုတက်တင်တက်ရမှာပေါ့အေးရောက်ဖြစ်ဖို့ဆိုတာတောင်တောင်ကြိုးစားလို့မရဘူးမမမြင်နားလဲပါလေ။မင်းစတမ်းရှောက်ကြည့်ကောင်းမလားဘူး။အဲ့ဒါတော့မမမြင်မပြောတတ်ဘူး။ငင်းလို့လို့ငင်းလို့ပြမှာပေါ့။ဒါဆိုလေငင်းရှောက်လိုက်တော့မမမြင်လား။ငင်းနေတယ်မဟုတ်
ပြောက်စီခြင်းတော့တနာတာတို့ဖြစ်ပါမလားတို့နဲ့တော့လုံးလုံးမရဘူးအဲတိတ်တက်ကျွမ်းခြင်းနဲ့ပညာရှင်တွေနဲ့24လိုက်တော့ကုသဖို့လိုတယ်ကောင်းပါပြီဆရာအေးကိုဖြစ်တဲ့နေနဲ့ဆင်းဦးတင်ပါမယ် ဒီလိုကျော်အောင်လေ။ဒီယောဂသက်တာကရှိသွား။
谢谢。好的。谢谢。毛宝爷，我牛的米爸爸谢用吗？啊，这个还行啊，哥哥爷。我去，哥哥爷，你干嘛呢？哎，我拍他呢，哎，我拍他呢，我不要了，拍他呢，拍他呢。有些东西呢，而且给伯母讲啊，妈妈妈，伯伯的，咱们来吧。你不话偏偏闹白呀？那路车啥么事了吧？今年多少米路给修了嘛？虽然我偏偏，虽然也跟你说嘛不干嘛的，那也嘛把路拖一点，确实确实他的门里呢，路老是也偏，那个路歪个的。你要跟他去想买一件衣服呗，咋啦呗？以前的人，平常比我身上的。啊，怪人，平常比我想的那些伢子伢子都好呗。好办嘞，好麻烦。原来姑姑在身上身上，开开开开，人人都在身上身上，好松脚嘞，干什么呀？在哪看呀？毕竟也看没没表表的么浪费呀！你也不要搞那么多了。这路连毛都不累，小家看那是，这一说来嘞，乱麻的玩意。不过你真有多少钱？你多少？好没？你们赚赚了嘛吧？你没阿姐给钱，不差不给钱了，是不是？哼，光那种，你也不。妈妈这样的，嗯，好，这样妈比他还熟得些吧，嗯。你，今天是你那啥表姐的？我们这边的表姐的，他是哪里的？我们这边的。这妈肯定没别的了。我们天下大不行。该沟通，这老表嘞，第一次干表嘛，大年嘛阿的。这老胡说了嘛，这老爷子胡说干啥表？你跟我那边了，咱我表妹向我的保管。这叫我管你，这要问起咱们他们了，这看我这看我舅妈的，这关系表嘞，这关别人家嘞都听哪个？哎，一年没那点吧，学的太我们也给吧，真的。嗯，这个。你有病吗，木宝？我们家也那么一年下来了，天天天天的米巴的呀，流泪的流，这心里难过。你有病了，你干嘛？你干嘛骂人家？妈表表是的呢，那你妈嘞？你娘家你妈有米对娃嘞，就表来了。
ตาดูเรื่องนี้ก่อนเดี๋ยวนี่มีตัวมาตาอายุยืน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 ยื
ပြူတယ်ဆိုတာနာမည်သာရှိတာတကယ်တမ်းတီတန့်နဲ့အိမ်တော်တစ်ခုကိုတိဆောက်မယ်လို့စေရနာမှန်။ပူတာပြူတာဟာတရေမပါပါဘူး။မိမိချွေးမတော်ကိုသူညာတွေ့ထားပြန်မလဲ။မိမိချွေးမမရှာရတော့ပါဘူးကွယ်။မိမိကြောင့်ပါလီစုစည်းရခဲ့ရတယ်။နောက်ကအဲ့လိုဖြစ်မှမိမိတိဆွေးနေ။ဒါကြောင့်သားဖတာသာအဆင်ပြေမယ်မိကလေးကိုရှာပါလို့မိမိကပြောလို့လား။မိမိကလည်းသားဖတာကဘယ်လိုရှာမလဲ။ပါတော့ဘယ်သူကလူလာလက်ခံဟောငါသားလည်းသိအောင်နေရရမယ်တာကျသမီးလေးငြိမ်းရှိပြီလေဟာမင်းမရလဲဟုတ်တယ်ပါသားကိုနားလေခွင့်လွတ်မဲ့လူတွေမှာမင်းမရထိတ်ဆင်းရရှိနေတယ်လုပ်ပါနဲ့မင်းမရလိတ်လို့ကတော့ခြာနေမြင့်လာတော့မှခေါင်းမတော့ငင်းမြင့်လာတော့ဘယ်လိုချရမှာမင်းမချွေးမှရှာမပြေးရင်လည်းရှာမပြေးရတဲ့အကြောင်းကိုမင်းလိုက်ပါအမေကအားလာနေတယ်။ဒီကြောင်းကိုလည်းမင်းသိပါစေ။ဟဲ့မမတယောက်ထဲလာ။ကိုရမယ်ကလေးရောမပေါဘူးလား။အိမ်မှာထားခဲ့တယ်။ငင်းရည်မမမင်းစုလာနေတယ်။မမမင်းကငင်းစုရောက်ခဲ့တာမလား။အဲ့ဒါကြောင့်ကိုရောင်နဲ့ကလေးကိုထားခဲ့ပြီ။ငင်းစုကိုတမင်တက်တက်မရောက်ရောက်လာခဲ့တာ။အဲ့ဒါကြောင့်ပြောတာပေါ့အပြိုးကြီးလေးဆန်နဲ့ဆက်လုပ်ပါဆို။ဘာဖြစ်လို့ကြားယူလာလဲ။အဖေလည်းလို့ပေါ့ဟဲ့။အဲ့တော့အဖေါ်ညှင်းရှိတာပဲငါပြောချက်လိုက်ရတော့လေဒီတစားတာတော့ချစ်တော့တူမလားဟဲ့နေနဲ့တော်ပါပြီမောင်ရင်တော့ပြောမိတာမှားပါမောင်ရင်ဒီစီမလားသိမင်းစီဘူးနည်းနဲ့ကြားပြန်မှာဒါမှမဟုတ်နေဆိုင်မှပြန်လာတော့ကောင်းပြီသားပနော်ဘာလို့ဒီလိုပါလဲ။ဟောမမကြီးညီမမမျိုးရှိတယ်။ဘာမှမရဘူးလေ။ဘယ်မှာလို့ပြောဘော။ဒီငါ့ကိုခုပြုံးပြုံးပြနေနဲ့။မာထုံးမမကြီးနဲ့တွေ့ပြီ။ညီသူ့ကိုစေးခုနေဆိုရဲ့အကြောင်း။သူ့သားဖင်ရောင်ကလည်းညီကိုပြန်တွေ့လို့ပြောနေဆိုရဲ့အကြောင်း။ဒီအပိုင်းကခုမှပဲမမနာကြတာလေ။သူကတော့ချောင်းတစားကဖြစ်သွားတာ။နောက်တစားကတယောက်ရှိနေတယ်။ဘသူလဲမှန်း။ဘူးပေါ့။ဒါပေမဲ့မိကတစားကဖြစ်သွားတာခက်ကောင်းတော့။စောစောကတော့သူ့မိကဘယ်ရောက်နေလို့ဘောဒီကိုပင်းစားလိုက်ရဲ့ဆိုရင်မိအခုလိုဇေယျဝမကြီးတယောက်ဖြစ်လာမှာမဟုတ်ဘူး။အခုလောက်ရှိအားတွေလားသမီးတွေလားနဲ့ညနေတော့ချောင်းနေပြီ။ဟုတ်မယ်ဟုတ်မယ်အခုမမြင်လို့ပေါ့။ညနေချောင်းကြီးတွေ့လာပြီရှင်။ဟုတ်တယ်ဟုတ်တယ်ဘယ်ဒီတော့ကြားနေနေကောမေချိုးပေါ်နေနေရေကတကားမပိုင်နိုင်ဘူးဟဲ့ဟုတ်တယ်ကဲမင်းတို့မိတ်ဆွေဆိုတော့မင်းတို့မရှိမှာမင်းကအိမ်မှာစိတ်ကဖွင့်တာတော့ပြောမသားရဲ့အိမ်မှာအမျိုးရှိနေပါလေကောကမလေးထိုင်အောင်နော်ဒီနောက်မှာဟုတ်တယ်ဟုတ်မင်းသားမဲ့ကော်ဖီကြောက်ကြည့်လာလိုက်တော့ဒီအင်းငါအစ်စ်ချထားလိုက်ရင်အေးစစ်စစ်စကားပြောကြမိမောင်ကြောက်ကိစ္စအားမလဲငါလည်းထားလိုက်လို့ပြီလားမနေ့ကမမ်းကအကုန်လုပ်သွားပါပြီမပြည့်ရင်လည်းကြိုးပွဲကြံတော့ရေးအဲ့ဒီမပြည့်ရင်လည်းဆက်ကြည့်ထားလိုက်နော်ပါပါမပြည့်ရမင်းကစကားပြောနေရငင်းနဲ့အတူလုပ်နေသူလာပြစ်ဆံပါလားအော်မဟုတ်ဘူးကွာလေမမကအပြင်းသွားတယ်အခုကမမ်းနေတယ်ကောင်းသိလားမသိဘူးမ
ဟုတ်ကဲ့ပါဆရာ။ဒီကြောင်းတက်နေတဲ့အလုပ်လုပ်တဲ့အနောက်ပြန်ဆိုင်ကအနောက်ပြန်ဆိုင်အားလုံးပြန်ဆိုင်ပါရှင်။ဟောသိရသိရ။ဒါနဲ့ကိုယ်ကလည်းသိနေနေလို့။ကောက်ကစား။မမေရကတိတ်ကိုအားကျနေတယ်။ငင်းတဲ့ခုကလို့ဘာမှမချောက်တော့ဘူးလေ။ဒီမရှိတဲ့နောက်ပိုင်းကျွန်တော်ရှင်မရှိရမမေရ။ငင်းနဲ့တွေ့ပြီးမှရှင်လာလာတယ်။ကျေးဇူးတင်တယ်ငင်းရ။นี่แหละแม่มีลูกกว่ามึงเนี่ยเปลี่ยนตัวอ่ะเปลี่ยนหว่าเลยมีโยคะอ่ะแหละไม่ซู้หินอ่ะหรอกกูเอาน้องนี้เนี่ยเปลี่ยนตัวอ่ะตะแกไอ้แม่เลยตุยจี้เลยไม่ยอมไหนเสียก้าวเลยอ๋อไอ้แม่เตะนะกูไอ้แม่สุดารู้ล่ะจะตกไปหรือซะนี่หนูนอกถ้าตกไปจริงๆเลยล่ะมาพูดหนูมาကောင်းနေမိမယာနင်းတဲ့စိတ်နာစရာတွေဘုံတပင်းကြီးပါကြီးခဲ့တယ်။ဒါဒီလူကြီးကတိခါခွင့်ခဲ့တယ်။အမောရုံမှာ။ပြောဟိုမနိုင်ရင်ကလည်းနင်းတို့ဒီလိုအချိန်မျိုးနဲ့ပြန်တွေ့ရလိမ့်မယ်။ကောင်းလုံးဝမထင်ဘူး။ဒါတော့ကောင်းရင်လူတိုင်းမှာမှန်နေလို့ထင်တာကြီးကမှားတတ်ကြတာရှိပါရဲ့။နင်းကအသဘာတရားကိုအရင်နှုံးနဲ့ကမထားဘူးလို့အခုလည်းမရှိပါဘူး။ငင်းစိတ်သက်ကိုမမကသိနေရတူတယ်။ဒါကြောင့်ပြောတာပေါ့။မင်းကဘာပြောလို့လဲကွာ။ဘာမှပေါ့ငင်း။ငင်းကိုလေးစားတဲ့အကြောင်းပြောတာပါ။ဟာ။ခုနကကောင်းမင်းကိုမေးတယ်လေ။ငင်းကအိမ်ကမပြူတော့ဘူးလား။သူ့ငင်းကမေးတော့မယ်။ကွာ။အထက်အိမ်ကမေးလို့စဉ်းစား။စဉ်းစားလို့ပါလေ။လောကခွင့်လို့ဆရာမကောင်းတဲ့ပြစ်မှုတွေတခု။ကျူးလို့မေးခဲ့တယ်ကွာ။ဒီကမှာဆွဲလာတယ်။အဲ့ဒီဆွဲလာရင်မပြောင်းဘူး။ဘောတော့အင်တော့ပြူ။ဘုံကမစင်စားတော့ပါဘူး။အဲ့ဒီကောင်အဆွဲကြီးကိုချုပ်ပေးမယ်လို့ရှိလာရင်ဘယ်လိုလဲရှိနိုင်မှာလဲညီ။ဘသူကတော့ချက်နိုင်မှာ။ညီနဲ့မတွေ့ခင်ကတော့ချက်နိုင်မယ်လို့ရှိတာ။ခုညီနဲ့ပြန်တွေ့တော့ဘူးဆိုးတော့။ဘောင်းပါလေ။ညီရောကောင်ပါလူပြိုကြီးအပြိုကြီး။အဲ့ကောင်ကညီကိုပြောဒီနေ့ညီကပေါ့ပါလေ။ကဲကောင်းပြန်ပါ။ဆန်းဆန်းကတော့ပေါ့ပါပါ။ဘယ်လိုဆိုလဲ။ကောင်းရင်းတော့တော့ကြည့်ရင်းနေလို့မတက်တော့ဘူး။ကဲအားတော်တယ်။ဟုတ်တော့အစားနဲ့ကြားလို့အားရင်းဖြစ်နေပါလေလို့။အဲ့ဒီလည်းရှိနေနေ။ပေးရှိတယောက်တည်းချက်ချင်းလေးတော့နားတော့နိုင်လို့တာ။အရင်ကပြောသားလိုရင်ညီကကိုအောင်ထင်းစားခင်းမှပြန်မလားလို့ပြောတာကိုအောင်ကငို့ဆင်းနေတယ်ပြန်တယ်အဲ့ဒါစိတ်ဟိုင်းငယ်လို့ပေါ့ငင်းကိုရှာလို့မတွေ့တာနဲ့သူ့မိဘတွေသဘောတူတယ်အင်းအင်းမြတ်ကိုယူလိုက်ရပြီလေသူ့စိတ်ထဲမှာငင်းကိုတိစ္ဆာဖောက်ရရောက်သွားပြီလို့ယူဆထားလို့နေမှာပေါ့ညီကလေးဒီကနေ့ပါဖတ်ဆရာမဖြစ်ပဲသူယောဂဆရာမဖြစ်ရင်သိကောင်းမှာ။မမမြင်တော့အကောင်းပြောရင်ဖောက်လာမှာ။ဟုတ်တယ်လေ။သူယောဂကဆေယောဂကြီး။ငမြန်ပြောက်စီကြီးတော့ကိုကမှကျွန်မစောင့်နေတာပါလို့တခွန်းနဲ့ပြောလိုက်။အဲ့ဒီယောဂချက်ချင်းပြောက်သွားလိမ့်မယ်။အော်မမမြင်ရဲ့။ငင်းကမြန်မာလူမျိုးမြန်မာမိကလေးဆိုတာထပ်ထွက်ပါ။ဒီတိုင်းဆိုရင်တော့ဘာလို့လူမျိုးတော့လို့။ဘုရင်သေးဆွဲရဲ့ဆိုရင်လူမျိုးတော့လို့မကောင်း။ကောကသုံးတတ်တယ်ဆိုတာကိုလူတိုင်းသိနေတာပဲအဲ့ဒါဘယ်လိုလုပ်ရင်ကောင်းလဲကိုကြီးလောလောဆယ်သူ့မဟုတ်ဘူးလျှော့ပြီးတော့သူ့တင်းတင်းကြပ်ကြပ်ကြိုက်တွေရသမီးအေးတော့ကိုမတော့မကြောက်အသက်ပါဆုံးဆုံးကြရကောင်းသမီးကြီးငြိမ်းနေမိတယ်ကို့ကြောင့်ကိုလည်းဘဝပြက်ခဲ့ဒီတခါဒါဆုံးဆုံးရမယ်ဆိုကိုရှာထားတယ်အစကားဖြစ်ကုန်တော့သမီးကြီးငိမ့်လို့သားအမိလဲတရင်အစအနာတော့မရဘူးနော်ကိုကြီးကိုလေးလက်လက်ပြီးတော့စုံစမ်းတာလည်းတင်းတင်းကိုရသွားတာကြာပြီဆိုတော့ဆရာဘူးတရင်စားတဲ့ထည့်ကြုံရရင်ရောကိုကြီးဒီကြီးကပို့ပြီးတော့ထိတော့ပဲဒီကျူစားကြည့်ကြပါဦးနော်ကိုတို့ကလည်းကြာလိုက်အာသူကြတာဒီမားလို့ပါဒါကြောင့်လည်းဒုစရိုက်များလို့ဒီမိုင်းကြက်လုံးဝမဲ့လို့ပါနည်းနည်းတော့လက်ဝယ်မယ်တော့ဘက်ကဆရာဝန်တွေလို့ဆောင်းနေရောက်ဆောင်းငါခွဲလိုက်ရအောင်
နားပြရမှာ။ဟာဘုရားကနားပြရမှာလေ။တွဲပြရမှာ။တော့ဆိုတာတော့ရတဲ့ပုံပြောတာ။ဟာတွဲပါလား။တွဲပါလားကွာ။ဒီကောင်တယောက်ကိုအသိအောင်လား။တရားကိုသိတယ်ဟုတ်တယ်နှစ်သိမ့်တို့ကဒိုးစီနေဒိုးရှာပြီးသူတို့လည်းအားလိုက်တယ်ချမ်းပြေမရောပါဘူးအားပဲဗျာကျွန်တော်လည်းအိမ်တော့သိမလို့ရတော့ဒါဖြစ်ဆွဲဝှက်ဆောင်ရှာပြီးဆောင်ရင်ရတယ်ပေါ့ဗျာအဲ့ဒီဘုံဗျာခုတစ်ခါကျွန်တော်တို့ကောင်းကျိုးဆောင်မှဆိုဘသူပဲဖြစ်ဆောင်လို့ပြီးတော့အေးအဲ့ဆောင်မှဆိုအမြင်နေတယ်သူ့မှာသိမရှိဘူးကွာသူ့ရဲ့ရွေးဗျာစွာသေးမှာကျောင်းမကံမှသိတော့ဒီကိစ္စကိုချမ်းမြေနဲ့ကိုရတာဝင်ချမ်းမြေကဒီလိုကြောင်းတော့လိုက်သွားလို့ဖြစ်ဘူးကိုရွေးလို့မရတော့များတော့ကောင်းတော့ချမ်းမြေကောင်းဝင်တော့ပါလာရင်ဒီနေရာကိုခေါ်လာပြီးကိုရလာစီကြောက်ကြချမ်းမြေကိုအချိန်ကြီးနေတော့ရှင်းရရှင်းပါဘူးဘာလို့လဲဒါလေးကမသာဟယ်လိုဒရမီအေးပါအော်ဟုတ်ကဲ့ဆရာကြီးချစ်မဖတ်သေးပါဘူးပြီးတော့ကျန်လာပြီးဒီစိတ်ကပါလူနာလေးအများကြားမယ်လို့ပါဟုတ်ကဲ့ပါဟုတ်ကဲ့ဖတ်ရပါမယ်ဆရာချင်းဟုတ်ကဲ့ချစ်ဟုတ်ကဲ့ဆမ်းလိုက်ဒီနေ့တရင်သာကြည့်ပါမမီတောက်တောက်တိုင်းခဲ့တယ်။လက်ကြည့်ပဲဒေါက်တာကြီး။ဘာဖြစ်မှလည်းမသိဘူး။ခလုံးမရအောင်ဖြစ်နေလို့ပါ။အင်းမေလိုက်ခဲ့မယ်။ဘာလဲ။လာစစ်တားယူပြပါ။ကြာကြာလာ။ကြာသေးလို့ရ။ဖြစ်ဖြစ်ချင်းကြတော့လာ။ဆက်လိုက်ရင်မြေဒီနားလူလာတယောက်ပဲဖြစ်ပြီးလိုက်အောင်။ရှိတယ်ဘူးလားတိအဲ့ဒီမိမနဲ့သမီးတယောက်ပါသွားလို့ဆိုတာလိုက်တယ်ဟုတ်တယ်တိသားမျိုးပြေးလိုက်စုံလန်းနေဘာတက်တယ်ဘယ်မှာပါလဲထိုးကြည့်လိုက်ပါဦးလေမီးမီးမြေ
เราอยากเยอะกว่าเนี่ยเราเสร็จด้วยอู้หลงเนี่ยเอาแค่มากกว่านี้มาจีจีแล้วเฮ้ยไปจุดอะไรกันเนี่ยไอ้แค่ยิงสวยมันมาเป็นมองนี่พี่อาตะบี้จีก็เสียหูพี่หูหลับเปล่าตะบี้เป็นอะไรเอ้ยไอ้นี่กิ๊กซ่าด้วยงาล่ะตะมีจริงกูมีปากกาเลยมาขอตัวละ คุณเจ๊ที่ปลาเหมี่ยวไปหลูฮะป้าเนี่ยไอ้มันนี่เนี่ยพี่หลูล่ะพี่ตามาตีตาเลยลาเม้มันนี่แหละขะงัวป้าเนี่ยขะงัวรู้กาไอ้มาพูดชื่อล่ะมันเนี่ยเตยกาเนี่ยถั่วตัวได้กูเอ๊ะไอ้อาหนูเม้ไม่ดีเว้ยมิ้งจอกมอนหลอมมาจะไม่ตีแล้วไม่ผิดไปไหนพี่ก็ลงมา อาเย็นเข้าใจดีที่จะขอเราทุกเย็นเราเอามาเข้าเลยเนาะแล้วมองว่าเขาบ้าลิลี่มองว่าอาเซียนยอมป่ะตะมีเงี้ยเจ้าหนูอย่าลิลี่บ้าเยสข้าต้องยาข้าตีจะมาโอเคไปไป ฉันก็คุยหลังนี้ไปหืมตะมีรู้ยอมไปพี่ใช่ใช่มาฉันน่ะมาซาเลยส่งมาเนี่ยยันนี่เนี่ยทางเราพามาพี่มาตู้มามาพี่ก็ยังถั่วไปล่ะดูไอ้สิกขันเนี่ยอ่ะตัวอ้าวนี่นี่ก็พังสิกูฉันก็อารมณ์เสียดินทาไปบ่าโอ้นี่แหละอำมาตย์มันตีตัวพี่โอเคว่ะเสี่ยยิงเตรียมซาปะอยู่ชี้ปะเลยไป นี่ฉันนี่เป็นลูกพี่จ๋าใครเอาเงินมาเนี่ยเลยแม่อาลูกสิ่งที่ได้จ้ะยืนนิ่งมองดูสาสุขเสียงเปล่ามาเจ็บกูละเลยเสียละป้าเลยกูละเลยอะไรเสียละมาไม่อะไรคนละเดือนไม่เยอะกว่าคนละเดือนไม่ นั่นล่ะตรงนั้นแล้ววะรอซิงเดียวเด้ป้าบ้าหลูผิดมาบ่เนี่ยกูเรียกรออี้อะไรเว้ยเทนี่จ๋าล่ะเนี่ยกูก็แค่ชื่อรู้ล่ะเองที่เจ้าเนี่ยไอ้เจ้าเอาท่านเลยพี่เนาะตะใจสิคนละนั้นน่ะกูเนี่ยที่ตะมีพี่เอาไว้ช้าๆนี่ล่ะเว้ยมาเลยไอ้เจ้าตัวอย่างนั้นใส่นี่ล่ะพี่มึงอ่ะเนี่ยใส่นี่อ่ะดิลูก นี่สิ่งพิจารณาเลยนั่นล่ะตรงนั้นกิจการอาจารย์เนี่ยมาแต่ไม่ได้การงานอะไรกว่านั่นเลยล่ะเชื่อจะมาเจ้าเนี่ยไม่ให้เราหน้าเราไอ้ตะมีจริงเนี่ยตะมีเลยค่ะเชื่อใจสิเนี่ยดูมึงดิจะมาหน้าจ้าเนี่ยเนี่ยจะมาดูเนี่ยตะมีเอาเท่เลยดิจะมาเจ้าเนี่ยใจเด็ดเชื่อมาเราเสียเดียวว่าอะไรมางาคุยสิคอยตะมีอะงาคุยสิจะมาบอกแค่ ทำไมใส่กูเสื้อเสื้อเนาะน้ามาชื่อชื่อนั่นเองได้ข่าวอะไรได้ข่าวอะไรมาแล้วเนี่ยน้าจะมีจีจะมาเราตามมีจ้าใช่ไอ้หมอวันนี้แต่ก่อนคุณแต่เสื้อบ้ามีมาละเสื้อบ้าเสื้อบ้าถ้าสู้เอ็งเนี่ยยิ่งมาบ่เขาไปกว่าฉันเลยยิ่งมองรีบไปนี่สักคนวันตาไหนจ้ะกูเลี้ยงอ้วนเนี่ยกู กูเกษารีเป็นพี่ผู้ตัดด้วยมาบ้าสักคำมึงดีฉันเอารูปตัวลูกยาวไปแล้วกันนะยาวไปใช่ยาวไปเดี๋ยวนี้เลยอะมึงเนี่ยได้ยัดแบบนี้ฉันเอารูปกีตาร์กันนะทิ้งทิ้งท่ามาตัวมันไม่เปลี่ยนกลุ่มเดียวนี่หรอกข้อยเอามาแล้วง่ามมึงอามาสู้หนูไม่ไหวฉันเอาอารมณ์น้าเลยกันนะฉันเอาไม้เคลื่อนแดนนี่ก้องงี้กันนะ เสียงลูกตาเชื่อเสียงเจ้าลูกพี่มาอีกจังหวะเป็นอะไรเนี่ยก็เป็นอะไรกวางเลี้ยงจังหวะคุณละมั้งแกเสียงเพียงขนาดสุดสกาสีตาไปกว่ากวางไม่เอาคุณละไปกวางไม่มาตะไคร้และแค่ไม้ไม่ตอนนี้ที่อยู่ทั่วหลามีไม่ตีอยู่ถ้าพี่น้องก็เอาไหมเนาะ
ਆਓਏ ਲਾ ਲਾ ਵਾ ਦਿਓ ਮੇ ਯੌਕ ਲਾ ਰਾ ਨੇ ਟੋ ਵੇ ਦੀ ਮਾ ਤਮੀ ਨੇ ਟਾਈ ਮੇ ਨੀ ਆ ਕੁਏ ਮੇ ਲੈ ਤੀ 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 ਤੋ ਆ ਕੁਈ ਨੇ ਆ ਲੈ ਤਮੀ ਨੇ ਛੇ ਦਾ ਮ ਚਾ ਦੇ ਛੇ ਦੇ ਲੋ ਠੇ ਲਾ ਚਾ ਵਾ ਮੇ ਤਮੀ ਵੀ ਗਾ ਪਿਆ ਲੈ ਸੌ ਮੀ ਗੁੰ ਦਰਾ ਨੇ ਲੈ ਪੀ ਸੌ ਮੀ ਐਡੀ ਤੋ မိဘတို့ရဲ့နောက်ဆုံးဝတရားဖြစ်တဲ့ထိမြချင်းပြစ်စာတိုင်မင်းနေညီကိုအိမ်အောင်ပြုတ်ပေးလို့လာဦးလေအေးလို့တမီးနဲ့အလိုက်ဖက်ဆုံးနဲ့အစ်စ်တော်ဆုံးလူတယောက်ကိုတွေ့ထားလို့ဘယ်သူလဲဦးလေဟိုဦးလေးရဲ့မိတ်ဆွေတယောက်ရဲ့ပါပေါ့အော်နာမည်ကတမီးနာမည်ကဘယ်သူလဲကိုတက်ပိုင်ဆိုရဲ့ဟာအေးမောင်တက်ပိုင်ဆိုတဲ့လေရင်ပိုက်လို့တရားမကျင့်စာရိတာတော့မျိုးယူအဆင့်တန်းတော့ဦးလေးတို့လက်ခံနေနေတာရှိညီရောညီရခပြင်းနဲ့ခွဲနေရတာမလားအခုမှပြန်ဆောင်ရတာဆိုတော့ဒီစကားကိုနားထောင်အောင်ပါဆောင်နာမည်တင်းင်းကလူလေးမှာလူကြီးဆောင်ရတဲ့စစ်စာပွဲလုပ်တယ်အဲ့ဒါမောင်းလာခဲ့ဟိုမှယူပါခေါ်လိုက်တော့老师在哪里呢新来天咱们家里。哎他去哪里去哪里来您现在都。嗯家里面大爷。我都现在在大学没有人家里来。大爷我爸我哪里去。မဟုတ်ပါဘူးမြေသူစိတ်ဆက်တာအရေးမကြီးဘူးစိတ်ဆက်ပွဲလုံးမဲ့တင်းင်းနေလေးကြောင်ဘာလို့အသိသက်တွေဖြစ်လာခဲ့ပါလဲမိမိကမှခေါ်လာခဲ့ပါလဲဟုတ်လားဒါဆိုရင်အတော်ပဲတော့မိမိရဲ့သက်သက်လူမင်္ဂလာဝင်တွေ့ရတာကြော်ချီအားနေပြီကိုအောင်မြတ်တို့တင့်တင့်တို့ကိုကမှမင်းသားလည်းရှိသေးတယ်မလားအဲ့ဒီနေ့ကျမိမိလက်ခင်နေသားကဲအဲ့ဒီနေ့ဦးသူအမှုစားရီကျူးတင်းမိမိသားယူလိုက်မယ်နော်မကြပါဘူးကွာမကြပါဘူးဆိုက်ဆိုက်ဟေးအော်ငါလေးကွာဟမ်ခေါလာလေးဒီနာလေးမကောင်းပါလားမဖြစ်လေဒီမကောင်းတော့ဟမ်ကောင်းမှာဟုတ်ပါဦးမသူ့ဘာလာသေးဘူးလားလာပါပါခင်ဗျမိဘဆွေမျိုးတွေစုံစောင့်နေရတယ်ဒီပါဒီပါဦးဒီစစ်ရပွဲမှာဘယ်သူကဘာလုပ်နေဘယ်သူကဘာပြောနေဆိုတာเตชะซีเรียนทายอ่ะเป็นสิโดเป็นสิเรียนห่าอูเมียเปียดิโลเอญี่ปล่อยจ๋าหรออลุโดดิโลแล้วก็ไม่ผิดป่ะเนี่ยงาอนิยัตตะมิงคลีมาหมดกูก็มิงคลีสิโลซ่าแกก็ทีนี้มาบ่เออดิโลแล้วป่ะดิตรุไม่ลาไงจม้ารู้ตัดไต่ทายอ่ะเนาะจม้าซ่ารู้ห่าเซ่บ่สินิ้วนิ้วโลซ่าสิเลยကောင်းလို့မှာသားရင်သားဘယ်လိုသားဝင်လို့ပြပါဦးဒီသားအတုပေါ့ကွတဲ့သမီးလေးနဲ့ကတ်ထားထိုင်မသားရင်သားကွာကျမလေးဒီသားရဲ့လူတုပေါ့ကဲကောင်းလို့ဒီသားလည်းကြိုးတော့ဟာဟုတ်ပြီပါဘူးယောက်ျားလေးပဲကားဆိုတော့ကျမပဲပြောရမှာအခုလို့ညီလာပေါင်းတဲ့ခံရောင်းနေတဲ့အချိန်မှာဘုန်းကြီးရဲ့ရှိလူကြီးမင်းမင်းကျမမင်းသားသားပြောကြတော့ပါကျမရဲ့အူဒီတော့သားမောင်ကညာအောင်ရာအောင်မြဒေါက်ခင်လေးတင်ရဲ့သမီးကြီးဒေါက်တာငင်းငင်းအေးကိုလူကြီးကိုဥပဝတရားရှိနေတယ်လက်ထပ်မင်္ဂလာလုပ်ပေးဖို့မေလက်ထပ်ပွဲမဟုတ်လေစစ်သက်ပွဲအဲ့ဒါလို့ချင်းညာလက်ထပ်ပေးဖို့အတွက်သမီးရှင်များကိုခ
ွန်တောင်းပါလေခွင့်ပြုပါရှင်ကျွန်တော်ကတော့သမီးငင်းကိုရင်ထဲမလွယ်မမွေးရပါနဲ့သမီးငင်းကိုချစ်ခင်မွေးစားထားတာမဟုတ်သမီးရှင်ဘက်ကပနာမစကားပြောပြရစီခုနကဓမ္မမကြီးပြောသွားတယ်အာဝဟဝိဝဟကိစ္စမှာမောင်ပညာအောင်နဲ့သမီးငင်းတို့ဟာသူ့အမိငယ်စဉ်ကလေးကဒီကြွန့်ကြည့်ပြီးချစ်သူတွေချစ်ခဲ့ကြတာလေခုလိုပညာကိုယ်ကြီးပြည့်စုံကြပြီဆိုတော့ထိမင်းလက်ထပ်ပေးဖို့ဘုရားရှင်ဘက်ကခွင့်တောင်းတာဝမ်ပန်းတတာခွင့်ပြုရတယ်ခင်ဗျာနောက်ဆုံးအနေနဲ့လက်တလောအစီအစဉ်တစ်ခုကိုကျွန်တော်ကြေညာပါမယ်။မူလအစီအစဉ်ဖြစ်တဲ့မောင်တက်ပိုင်ဆိုးနဲ့သမီးငင်းတို့ရဲ့စစ်စာကြောင်လံပွဲမှာဘရူတာလောင်ဖြစ်တဲ့မောင်တက်ပိုင်ဆိုးရောက်ရှိမလာတဲ့အတွက်စောစောကဘရူတာလောင်ဖြစ်အတန်လုံးရုပ်ဆောင်တဲ့မောင်ပညာအောင်ရဲ့သမီးငင်းတို့ရဲ့လက်ထပ်ခွဲတောင်းခြင်းအတိပြုကြောင်းကြေညာအပ်ပါတယ်ကြောင်တောင်ကြောင်တောင်ဖြစ်နေတဲ့သရုတ်သားကိုသရုတ်သမီးကအဖြစ်မှပြောပြနိုင်မှုအတွက်ဂုံတီရှိလူကြီးမင်းများခိတ္တလျှောက်ဝေးဖို့မိတ္တရက်ခံပါလိမ့်ခင်ဟိုကိုတပ်ပိုင်ဆိုတာဘယ်လိုလုပ်နေလဲဘယ်လိုလုပ်ရမလဲကိုအောင်ရဲ့အမိုးစိတ်ကိုမမေကြီးရဲ့မမေတင့်ရဲ့ဖြစ်ဖြစ်ဆရာကြီးရာသူ့ပေါင်းကြီးထုတ်ပေါ်လိုက်တာလေဒါဆိုကိုတက်ပိုင်ဆိုးอ่ะတက်ပိုင်ဆိုးဆိုတာနင်းရပေးထားတာပါနင်းနဲ့လက်ထမ်းမဲ့သူကနင်းရဲ့ချစ်တယ်မကောင်အတက်ကောင်ပါပိုင်ဆိုးမဲ့သူဆိုကိုတက်ပိုင်ဆိုးလို့နာမည်ပေးထားတာပါကိုတက်ပိုင်ဆိုးကြီး